ଜୁହାର, ଜୟ ଜଗନ୍ନାଥ, ଜୟ ନରସିଂହ ବାବା। ଆଗରୁ ଦେଖିଥିଲେ ଯେ ଆମେ ଉଡ଼ୁଥିଲୁଁ ତାଲି, ଆଉ ଇହାଦେ ଇଟା ଆମର୍ ଫ୍ଲାଇଟ୍ ମାନେ ଉତରିବାର୍‌କେ ଯାଉଛେ, ଯେନ୍ଟା ଲ୍ୟାଣ୍ଡ କରବାର୍‌କେ ଯାଉଛେ। ବଲେ ଦେଖୁନ୍ କେନ ଉତରୁଛେ କାଣା। ଆଉ ଆଗରୁ ତ ମୁଇଁ ଗୁଟେ ଭିଡ଼ିଓ ଦେଇଦେଇଛେଁ, ଯେନ୍ଥିରେ କି ଜାନି ପାଇଥିବେନ ଯେ କେନ୍‌କେ ଆଇଛୁଁ ଯେ। ଆଉ ଦେଖୁନ୍, ଏନର୍ ଭିଉଟା ଏନ୍ତା ଅଛେ। ଆଉ ଇ ପଙ୍ଖ୍ ଦେଖୁଛନ୍, ଯେନ୍ଟା କି ଖୁଲି ଯାଉଛେ ପୁରା, ହେଟା ପୁରା ଖୁଲି ଯାଏସି। ଆଉ ଉଡ଼ଲା ବେଲେ ପୁରା ବନ୍ଦ ହେଇଯାଏସି। ଏଦି ଇଟା ପୁରା ଖୁଲିଗଲାନ। ଆଉ ଇନ ଆମେ ମାନେ ଉଡ଼ୁଥିଲା ବେଲେ ଗୁଟେ ଅଲଗା ଫିଲ୍ ହେସି, ଇହାଦେ ଗୁଟେ ମାନେ ଭଲ୍ ଆରାମ୍ ଲାଗ୍‌ସି କି ହଁ, ଆମେ ସେଫଲି ମାନେ ଲ୍ୟାଣ୍ଡ କରିଗଲୁଁ ବୋଲି। ଆଉ ତାପରେ ଦେଖୁନ୍, ଆଗ୍‌କେ ମାନେ ଓରିଜିନାଲ୍ ଭଏସ୍‌ରେ ଅଛେ, ଆଉ ଯେନ୍ଟା କି ବାବୁ ଆଉ ଆମର୍ ସାଙ୍ଗେ ଯେନ୍ ମାନେ ଥିଲେ, ସେଟା ନେଚୁରାଲି ଦିଆ ହେଇଛେ ଓରିଜିନାଲ୍ ଭଏସ୍‌ରେ। ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରଟା ନି ଭୁଲବେ। हाय गाइस, अभी हम सेलुलर जेल इन पोर्ट ब्लेयर। आप इसका व्यू लीजिए, देखिए। अभी हम जाने वाले हैं वॉच टावर से। वॉच टावर से हम जाएंगे हमारा वो फोटोज देखने और उनका ऑटोबायोग्राफी देखने और बहुत कुछ। तो अगर हिंदी समझ आ रहा है तो सर सेलुलर जेल के मॉडल के पास आ जाएंगे। ବାବୁ, ଅଂଶ। ଏଟା ତ ମ୍ୟୁଜିୟମ୍ ଖାଲି ନା, ଆମେ ତ ମେନ୍‌ଟା ଦେଖବାର ଅଛେ। ହେଟାକେ ଏନ୍ତା ଘିଚି ଦେଲେ, ଇଟା ପଡ଼ିଯିବା। ଇଟା ତିନିଟା ନି ଅଛେ କି? ତିନିଟା ଅଛେ, ବୋଲେ ଇଟା ବେକେ ଲଗା ହେଇଥିବା, ଏଟା ଘିଚି ଦେଲେ ପଡ଼ିଯିବା, ବୋଲେ ସେ ପୁରା ତଲକେ ଗଲି ଯିବା। सीधा है तो। शेड देख रहे हो ना, वुडन स्ट्रक्चर, वो शेड के अंदर बहुत सारे मॉडल है। ଏଠାନେ ଇଟା ରଖୁଥିଲେ କଏଦୀ ମାନକୁ। ଇଟା, ଇଟା। ଆସ ଗାଇସ୍, ଦେଖୁନ୍ ଗାଇସ୍, କାଣା ଚାଲୁଛେ। ଇଠାନେ ଦେଖ, ଇଟା ଆଗରୁ ଇନ କାଁ କରୁଥିଲେ, କଏଦୀ ମାନକୁ ରଖା ହଉଥିଲା। ଦେଖ। ଇନ ପାଏନ୍ ପିଅନ୍, ଇନ ଖାଇବାର୍ କେ ଦିଅନ୍। ଇନ ପାଏନ୍ ପିଉଥିଲେ, ଇନ ଖାଇବାର୍ କେ ଦଉଥିଲେ। ଇଟା ତାକର୍ ଥାଲି ନ ଦେଖୁନ୍। ତାକର୍ ଥାଲି। ହଁ, ଖାନା ଦଉଥିଲେ, ଇଆଡ଼ୁ। यहाँ से खाना मिल रहा है। ଇଆଡ଼ୁ ଖାନା ଦଉଥିଲେ। ଆସ, ଇଆଡ଼େ ଆସ। ଗୁଟେ କଏଦୀକେ ଭରି ଦେମା। ଏ ଦେ। खोलो, हमें खोलो। ଇନ ଖୁଲ, ଇନ ଖୁଲ। ତାପରେ ଆସ। ଇଟା କେନ ଅଛେ? ଆସ, ଆସ। ଏ ଦେ ଦେଖ। ଆସ, ଆସ, इधर, इधर। ଏ ଦେ, ଏ ଦେ। ଇଟା ଖୁଲା ଯାଏସି। ये गेट है एक, मतलब बंद हो चुका है अभी के। ଇଟା ଇଆଡ଼ୁ ଏନ୍ତା ତାଲା ଦିଆ ହଉଥିଲା ଯେ, ମାନେ ପଲେଇ ନି ପାରେ ଜଣେ। ବାବୁ, ଚାଲ। ବାବୁ, ଇଆଡ଼େ ଦେଖ। କିଛି କିଛି ମାନଙ୍କର ପ୍ଲେଟ୍ ବି ନି ଥାଏ, କିଛି କିଛି ତଲେ। କିଛି ବି ନି ଥାଇ, କିଛି ବି ନି ଥାଇ। ଏଇଟା ହଉଛେ ପରେ ଜେଲ୍। ହଁ, ଆ, ଭିତରେ ଆ, ଇଆଡ଼େ। ନାଇଁ, ନାଇଁ, ନାଇଁ। ହଁ, ଜଣେ ଯଦି ବନ୍ଦ ହେଇଗଲା, ଆଉ ଇନ ଖୁଲି ନି ପାରେନ। ଏଇଟା ଆଉ ଖୁଲି ନି ହୁଏନ, ହେଲା? ଯେନ୍ତି କରି ଆଉ ଇଆଡ଼ୁ ଇଟା ଖାନା ଦିଆ ହଉଥିଲା, ଇଆଡ଼ୁ ଖାନା ଦିଆ ହଉଥିଲା, ଇଆଡ଼ୁ ଗୁଟେ ଲକ୍ ଲାଗିଛି। ଫିଲହାଲ ଆମର କଏଦୀ ଜଣେ ଭିତରେ ବନ୍ଦୀ ହେଇଯାଇଛନ୍, ବୋଇଲେ କାଣେ କରାହେବା ଯେ କହୁନ୍? ହେଁ? କଏଦୀ ଇନ୍ କଲାପାଣି ଜେଲ୍। ହାତ ଅଲଗାଉନ୍ କଏଦୀ। କାଲାପାନି ଜେଲ୍। ବାବୁ। ए मेरा बेटा रे, कहाँ गया रे? आंटी, कहाँ आए हैं आप? ये देखो, ये जेल है। Jail, jail. ଖାଲି ତୁଇ ତ ସେନଟା ନଉଥିଲି, ସେନଟା। ଇନ ଇଟା ଦେଖ, ଇନ ତେଲ୍ ପେରା ଯାଉଥିଲା, କଏଦୀ ମାନକୁ ନେଇକରି ବଲଦ ଭଲିଆ ଫାନ୍ଦୁଥିଲେ। हम जाने वाले हैं वीर सावरकर सेल। चलो, चलो। ଇଟା ହଉଛନ୍ ସେ ମହାନ ବ୍ୟକ୍ତି, ଯାର୍ ନାଁ କି ହଉଛି ବୀର ସାବରକର। ତାଙ୍କୁ ଶତ ଶତ ନମନ। ଜାଗାକେ ଆସିକରି ଏନ୍ତା ସୌଭାଗ୍ୟ ମିଳିଲା, ବହୁତ ଖୁସି ଲାଗଲା। କିନ୍ତୁ ସେଇ ଟାଇମରେ ଯେନ୍ କଷ୍ଟ କରିଛନ୍, ସେଥିର୍ ଲାଗି ବୋଲିକରି ଆମେ ମାନେ ଆଜି ଶାନ୍ତିରେ ଅଛୁ। ହେନ୍ତା ପୁରା ରହୁଥିଲେ। ହେଟା କମର ରଖା ହେଇଛି। ହେଲା। ପୋର୍ଟ ବ୍ଲେୟର ସେଲ୍ ଅଛି। ଚଲୋ। ये है। चलो और ऊपर जरा चलते हैं। इसलिए ब्रो, आज हम आप सबको दिखाएंगे। ये है वो वॉच टावर। चलिए। अभी हम जा रहे हैं इसके टॉप में, जहाँ से सबको देखा जाता था। ये देखिए, यहाँ से गार्ड्स, यहाँ पे दो गार्ड्स आते थे। चलिए और ऊपर चलते हैं। चलिए और ऊपर चलते हैं और आपको ये फुल व्यू दिखाते हैं। ଏ ବାପରେ। ତିନିଟା ନ ଅଛି, ଯାଉ ଚାରିଟା ହେଇଗଲା। ସେ ୱିଙ୍ଗସ୍ ମାନେ ଏକ, ଦୁଇ, ତିନି। ଇଟା ଯେନ୍ ନି ଦେଖୁଛନ୍ କେଁ, ଇଟା ଯେନ୍ ସାତଟା ସେଲ୍ ଥିଲା, ଇଟା ସବୁ ସେଲ୍ ମାନେ। দুটোই বেশি আছে এদিকে। ବାବୁ ଇଟା ବାହାରର ଦୃଶ୍ୟ ଦେଖୁଥିଲା, ମୁଇଁ ଡାକଲାକେ ଆସଲା ଇଟା। କାଲାପାନି ଜେଲରେ ଅଛୁ। ଅଛୁ, ଆରୁ ଆମେ ଉପରେ ଟପରେ ଅଛୁ, ଫାଁସି ଜାଗା ତ ଦେଖିଥିବେ ଆପଣ। ହଁ, ବୋଇଲେ ଚାଲ, ଦେଖେଇ ଦିଅ ଟପ୍, ସବୁଆଡ଼େ ବୁଲେଇ ଦିଅ। ଆର୍ ଗାଇଡ୍ ହେଆଡୁ, ହିଆଡୁ ଆନ, ଇଆଡୁ, ଇଆଡୁ, ଦାଦା ମାନେ, ଭାଇ ମାନେ, ସମକଟା ଆଗାଡ଼ି ଚଲେ ଯାଅ। ये देखो, इधर हमारे अंकल बैठे, मतलब सर बैठे हैं, इधर हमारे पापा बैठे हैं, इधर भी सर बैठे हैं। इधर मुंह छुपा रहे हैं भैया। अरे मुंह तो दिखा दो। ये है एक बच्चा। ନାଇଁ, ହଁ, ଅଛି, ବଟ୍ ଏଇଟା ପୁରୁଣା ୱାଲ୍ ଅଛି। ଭିତରକେ ଯାଇକରି ଟିକେ ଦେଖାମି। ନାଇଁ ନା, ତ ପ୍ଲେଟ୍ ନାଇଁ ନା। My vlog. हम गोवा से अभी आ चुके हैं। गोवा से? कोलकाता, कोलकाता, कोलकाता। कोलकाता से? कोलकाता से। हाँ, कोलकाता से अंडमान निकोबार। हाँ, आ गए हैं। और पोर्ट ବ୍ଲେୟାର। ଲର୍ଡ। ଇନ ଦିଅ। ହେଲା। और अभी ऑर्डर हुआ है कि क्या? Prawn curry, prawn curry. करी और राइस और दाल। କାହିଁ ଆଇଛୁ? ଇଆଡ଼େ, ଇଆଡ଼େ, ଇଆଡ଼େ। କାହିଁ ଆଇଛୁ, କାହିଁ? ଓ ମ୍ୟାଡ଼ାମ, ରିଣ୍ଟୁ ଉଣ୍ଟାପା। अरे दीदी। ଓ। ରିଣ୍ଟୁ ଉଣ୍ଟାପା। अभी हमारा सेलिब्रेट झील का ଲାଇଟ୍ ଆଉ ସାଉଣ୍ଡ ଶୋଟା ଏତେ ମାନେ ହୃଦୟ ବିଦାରକ ଥିଲା ଯେ ମାନେ ଆଖିରୁ ପୁରା ଲୁହ ପଲେଇ ଆସ୍ବା। ତାର୍ ଆଗରୁ ଇଟା ଫଟୋ। मैं गवाह हूँ उस जुल्म का, जो यहाँ आदम के बेटों ने आदम के बेटों पर बेरहमी से ଜେଲ୍ର ନାଇଟ୍ ଭ୍ୟୁଟା କିଛି ଏନ୍ତା ଦେଖାଯାଏ। ଭିଡିଓଟା କେନ୍ତା ଲାଗଲା ଯେ ନିହାତି ଜଣାବେ, ମାନେ କେନ୍ତା ଭିଡିଓ ହେଇଛେ ଯେ। ଆଉ ଯଦି ଇତାର ପୁରା ଡିଟେଲ୍ସ ଇନଫରମେସନ୍ ଯଦି ଚାହୁଁଛନ୍ ବୋଇଲେ କମେଣ୍ଟରେ କହେବେ। ଆଉ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନି ଭୁଲବେ। ନେକ୍ସଟ ଭିଡିଓକେ ୱେଟ୍ କରିଥାଉନ୍। ରହୁଛେଁ। ଜୟ ଜଗନ୍ନାଥ, ଜୟ ନରସିଂହ ବାବା। ଆଉ ଦେଖୁନ୍ ଏଇଟା କେତେଟା ଫଟୋ ମାନେ। ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନି ଭୁଲବେ।